ཡ་ཇུ་ལེ་ཚང་མ་ལ་སྔ་དྲོ་བདེ་ལེགས། ཏེ་ནེ་ཆོས་ཟླ་དང་པོ་སོང་། དང་པོ་ཡང་ཆོས་ཀྱི་སྐོར་བཤད་དགོས་ཤེས་པ་ཡིན་ནང་ད་ཡང་ང་རང་བསམ་ཚུལ་ཅིག་བཤད་དགོས་ཤེས་ཁག་ཅན་འདུག། ཏེ་ནེ་ངའི་ཡུ་ཊུབ་གཟིགས་མཁན་ཚང་མ་ལ་ང་བཀྲ་ཤིས་འཛིན་མཆོག་ན་སྙིང་ཐག་པ་ཐུགས་རྗེ་ཆེ། ཉེ་ཞ་ཚང་མ་ལ་ཏེ་ནེ་མི་རེ་པ་ཚང་མའང་ཐུགས་རྗེ་ཆེ། ཏེ་ནེ་ཙོགས་ལ་ཏེ་ཉེ་ཞ་ཡུ་ཊུབ་མཛད་མཁན་ཚང་མའང་ཐུགས་རྗེ་ཆེ་ཞུས། ཏེ་ནེ་ཡུ་ཊུབ་ཚང་མའི་སང་མཛད་མཁན་མང་པོ་ནོག། མ་ན་མང་པོ་མང་པོ་ད་མ་ན་མི་འདྲ་ལ་དྭགས་ལ་ཡུ་ཊུབ་མཛད་མཁན་མི་སྟོང་ཕྲག་ཁྲི་ཕྲག་ཟེར་ནོག། ཉེ་ཞ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། བར་བར་རེ་ཡ་ཏེ་ནེ་ང་སང་ཡུ་ཊུབ་རིག་ཙ་པིག་ཞིག་བཅོས་པ་སང་ན་ང་རི་ཕ་ཡུལ་ལ་ཅི་སྐལ་ལ་ཞིག་བྱུང་དོ་ཡང་པོ་ཞུ་བ་རིག་དཔོན་པོའི་སྙན་ལམ་ཚུགས་པ་འཕྲོད་ན་བསམ་སེ་རེ་བ་དང་ཡང་པོ་མགོ་སྐུལ་ཞུ་སེ་ཡིན་ཡ་ལེ། སྐུལ་མ་བཅོ་སེ་ཡིན་ཡ་ལེ། ཏེ་ནེ་དོ་དཔོན་པོའི་སྙན་ལམ་ཚུགས་པ་མ་འཕྲོད་ན་ཅི་ཅན་འཕྲོད་ན་ཅི་ཅན་འཕྲོད་དགོས་ཤེས་ཁག་ཅན་ཡོག། ཏེ་ནེ་དཔེ་ཞིག་ན་ངས་ང་ཏ་ཨབ་ལི་ཀེ་ཤན་ཅིག་མ་སལ་པ་ལ་ཏེ་ནེ་ཁ་ན་བར་བ་ལི་ང་ཏ་ཁ་ན་ཟེར་མཁན་པོ་ནང་ཨབ་ལི་ཀེ་ཤན་སལ་ཆ་སྤེ་ན་ཕ་རག་ཡོད་ཧྲི་ཅེ་ཡོང་ཧྲི་ཅེ་ནོག། ཚ་ནེ་ཉི་མའི་ཕ་རག་ཆ་ཧྲི་ཅེ་ནོག་ཡ་ལེ། ཨབ་ལི་ཀེ་ཤན་པོ་པུ་རུབ་ཅེ་ལུ་ཤ་ནོག་ཡ་ལེ། ཏེ་ནེ་ཁ་ན་ཟེར་མཁན་པོ་ཁོ་སུ་ཨབ་སར་སུ་སྤོ་སེ་སུ་ཞག་མ་ 10 སུ་ཟླ་སུ་ལོ་གསུམ་བཞུགས་སེ་ན་སྐྱོད་ཧྲི་ཅེ་ནོག། ཏེ་ཕི་ཡ་ཏེ་ནེ་ང་རང་བསམ་ཚུལ་པོ་ཏེའོ་ཡིན། ཏེ་ང་ཞེ་འགྲུབ་ཡིན་ན་འོ་མང་སི་ལམ་པོ་འགྲིབ་བི་ཆ་ཆ་སྤེ་ག་ང་ཙ་པིག་ཞིག་སྣང་བ་སྐྱོ་མོ་རིག་ཚོར་ར་རག། ང་རྒྱང་ཐག་རིང་མོ་རི་ཡ་བརྟེན་བསམ་པའི་རེ་བ་ཡིན་པ་ཡིན་ནང་ལྟ་ལ་ལྟ་སེ་ལམ་མ་ཐོབ་པ་སང་ན་འདི་ཀ་ན་ཞུ་སེ་ཡིན་ཡ་ལེ། ཛག་ས་ཐེམ་སྐས་ཞུ་ས་དཔོན་པོ་ཏེ་ནེ་ཡི་ཙམ་མི་མང་ཚང་མ་སང་ཞུ་ན་ཏེ་ནེ་དཔོན་པོའི་སྙན་ལམ་མ་འཕྲོད་ན་ཁོང་སང་ཙ་པིག་ཐུགས་སྣང་སལ་ལེན་བསམ་པའི་རེ་བ་ཡིན། འགྲིབ་པོ་ཆ་ན་ཅི་ཆ་ཆ་རུང་འགྲིབ་པོ་ལྡབ་སྐྱོར་ཆ་རག་ལྡབ་སྐྱོར་ཆ་ནང་སེམས་མ་བཟོད་པ་ཞུ་སེ་ཡིན། ཏེ་འགྲིབ་པོ་མགྱོགས་པ་ལམ་པོ་ལྷེབ་ཧྲི་ཅེ་ཡིན་ནོག། ཡང་མགྱོགས་པ་ཞིག་ཧྲི་ཅེ་ནོག། མགྱོགས་པ་འགག་ཧྲི་ཅེ་ནོག། མགྱོགས་པ་ཆུ་རུད་ཡོང་ཅེ་ནོག། མགྱོགས་པ་ཁ་རུད་ཡོང་ཅེ་ནོག། མགྱོགས་པ་ཏེ་གེར་བབ་ལོག་འདུག་ནོག་ཡ་ལེ། ཏེ་མགྱོགས་པ་ཏེ་ལུང་པ་མང་པོ་ཞུ་མཁན་པོ་ཁྱེན་ས་ལེ་ནོག། ཏེ་ལུང་པ་མང་པོ་ས་ན་ཆུ་རུད་ཆང་ཆུན་ཡོང་པ་ལམ་པོ་ལ་སྐྱོན་ཡོང་འདུག་པ་སང་ན་ཏེ་ནེ་ང་ཏང་ཡོང་ཆ་སེན་དུས་སྐྱོན་ན་འགག་སྐྱིལ་ཡོང་ཆ་ནོག། ང་ཏི་ཚ་བོ་ཚ་བི་ཁྲ་ཁྲུ་གུན་ན་ཏེ་ཕི་ཡ་དག་ས་ན་ཐུགས་སྣང་མ་སལ་པ་ལ་བཞུགས་སལ་ན་ནི་མ་རིག་པ་ན་བསམ་བསམ་ནི་ཚོར་བ་ཡ་ལེ། ཏེ་ནེ་ཅི་བ་ཟེར་ན་ཀ་ཏོ་ང་ཏང་ཤར་རི་ཆ་ན་ཙ་པིག་ཞིག་འགོར་ཅི་ཆ་ཧྲི་ཅེ་ནོག། ཞག་མ་ 15 འགོར་ཧྲི་ཅེ་ནོག། ཟླ་གཅིག་འགོར་ཆ་ནོག། ཡ་ལོ་གཅིག་འགོར་ཧྲི་ཅེ་ནོག། ཡ་ལོ་ཕེད་འགོར་ཧྲི་ཅེ་ནོག། ཏེ་འདྲག་པོ་ཆ་ཅེ་ལ། ཏེ་ནེ་དོ་ཅ་ད་ཅ་འདྲག་ཐང་ཅིག་ཅད་པ་སང་ན་མ་མ་འགྱུར་བརྟན་པོ་ནོག། མ་མ་འགྱུར་བརྟན་པོ་ཟེར་ལྷུ་ལགས་སི་གཞུང་ལུགས་ཡོང་ཆ་མེད་ན་མ་མ་འགྱུར་བརྟན་པོ་འོ་དོ་ལ་མ་འགྱུར་བརྟན་པོ་ཞུ་ནོག་ཡ་ལེ། ང་གསལ་པོ་ཁོ་རང་ཞུས། ཏེ་མི་མང་སེ་ས་ནེ་འགྲོ་ཉ་ནེ་འགྲོ་ཉ་ནེ་མེད་འགྲོ། ཏེ་ནེ་དོ་ཏེ་སྟིང་མ་དུས་ཤིག་ག་བ་དུ་མ་རིག་སོ་ད་ང་ཏ་ཙུག་ཙུག་ཟེར་ན་ཕན་པ་མེད་ཀྱག། དག་ས་ན་བྱ་བ་ལམ་འགྲོ་བཅོ་བ་ཉན་ཅེས་ཡིན་ནོག། ཏེ་ནེ་དག་ས་ན་ཏེ་ནེ་ངས་ཏེའོ་ཞུ་བ་ཕུལ་པ་ཡ་ལེ། གཞུང་སེར་ཁ་ལ་ནམ་མཁའ་ན་འགྲུལ་ཆ་ཅེས་ཇ་ཅོ་ནོག། ཆུའི་ཇ་ཅོ་ནོག། ཏེ་ནེ་བྲག་ག་སུ་རང་ཏོ་ཊ་ནལ་ཕུད་ད་ནོག། ཏེ་ཁོ་རྒྱ་སྒྱུར་ཅོ་ཉན་ཅེས་ཤིག་ཡས་པ་ན་ལག་པ་ཡས་པ་ན་ཡོད་མེད་ག་རྒྱ་སྒྱུར་ཅོ་ཆ་ཞིག་མེད་ནི་མེད་ཀྱག། པེ་ནེ་མང་ཉུང་ཅིག་ཆ་ཁྲིད་ཅེས་ཡིན་ནོག་བསམ་མ་རག་ཡ་ལེ། ད་ཤར་པོ་ཆ་ན་ནི་བྲག་མང་པོ་ཆ་བྲག་ཙ་པིག་ཞིག་མང་རིག་ཆ་ཆ་ཡོད་པ་སང་ན་པེ་ནེ་མང་རིག་ཆེད་འགྲོ་འགྲོ་སོང་མང་རིག་ཆེད་འགྲོ། དེ་སྟིང་པའི་སྟིང་མཇུག་པོ་མ་བརྟན་པོ་ལུས་སེ་ཡིན་བསམ་ཅེས་རེ་བ་ཡིན། གཞུང་སེར་ཁ་ལའང་ཐུགས་རྗེ་ཆེ། ཡུ་ཊི་ལ་དྭགས་ལའང་ཐུགས་རྗེ་ཆེ་ཞུས། ངས་དེ་ཞུ་བ་ལ་ཐུགས་སྣང་སལ་ཡིན་བསམ་པའི་རེ་བ་དང་མཉམ་པོ་མི་མང་ཚང་མའང་ཐུགས་རྗེ་ཆེ་ཞུས། དེ་ཡང་ནོར་པ་འཁྲུལ་པ་ཡོང་ཧྲི་ཅེས་ཡིན་ནོག། དེ་ནེ་ཡ་ལེ་ཁ་གང་གཏམ་པོ་དགྲ་གང་མི་ཡ་ཕོག་ཧྲི་ཅེས་ཡིན་ནོག། དེ་དུ་ཐུགས་ཕན་ཅིག་སོབ་སེན་བསམ་ཅེས་རེ་བ་ཡིན། ང་ཡུ་ཊུབ་པ་བཀྲ་ཤིས་འཛིན་ནི་དེ་ནེ་ཅེ་ནལ་ལི་ཀ་གཟིགས་མཁན་ཚང་མ་ཉེ་ཞ་ཚང་མ་ཐུགས་རྗེ་ཆེ། ཉེ་ཞ་སབ་སི་ཀ་རབ་མཛད་ཤེར་མཛད་ཐུགས་རྗེ་ཆེ། བཀའ་དྲིན་ཆེ་ཇུ་ལེ། ང་དེ་ནེ་ང་རི་གྲོགས་པ་ཚང་མའང་ཐུགས་རྗེ་ཆེ་ཞུས། ང་ལ་སི་ཀོ་ལ་ཡོད་པའི་དུས་ལ་ལོ་མང་པོ་ལོ་ 24 ལྔ་དེ་ནེ་དམག་མི་ན་མཉམ་པོ་འདུག་མཁན་གྲོགས་པ་ཚང་མའང་ཡང་ངའི་ཡུ་ཊུབ་བི་ཀ་ཉེ་ཞ་ཚང་མ་སབ་སི་ཀ་རབ་ཤེར་མཛད་ཅེས་པོ་ལ་ཉེ་རི་པ་རི་བ་ལའང་ཐུགས་རྗེ་ཆེ་ཞུས། ཉེ་ཞའི་ཡུལ་པ་ས་མིའང་ཐུགས་རྗེ་ཆེ་ཞུས། ཉེ་ཞའི་གཉེན་ནུ་པའང་ཐུགས་རྗེ་ཆེ་ཞུས། ཡ་ཇུ་ལེ།